ມັນຄົນລະຍຳ ທຳໄດ້ແມ້ຄົນໃກ້ຕົວ. ອີພາກມຶງເອີຍ! ເອົາມາ ເພາະວ່າເບິ່ງກິນແມງມອນນະ ຂ້ອຍກໍຢາກຫົວ ມັນຕຸ້ມຈອບຂີ້ເຫຼົ້ານີ້ນະ. ເປັນຫຍັງ? ເພິ່ນວ່າຂ້ອຍກັບເຈົ້າບໍ່ໄດ້ກ່ອນ ເພິ່ນວ່າຂ້ອຍບໍ່ໄດ້ໃຫ້ຄ່າດອງແມ່. ຄືຊິລາຍງານໂຄດແມ່ ສຸໄດ້ໃຫ້ບໍ່ໃຫ້ກໍໄດ້ ສຸບໍ່ໄດ້ຢູ່ໃນສ່ວນໜຶ່ງໃນຊີວິດຄອບຄົວ. ແມ່ນ. ບໍ່ໄດ້ສ່ວນໜຶ່ງໃນຊີວິດໃນຄອບຄົວກູ. ໃຫ້ບໍ່ໃຫ້ມັນທຸລະຫຍັງຂອງສູ? ພວກມາກສີ່ແມ່ມຶງ ທຸລະຫຍັງຂອງມຶງ? ໄປກົດດັນລາວ ຢາກໃຫ້ລາວອອກ. ເອີ ມັນທຸລະຫຍັງຂອງມຶງ? ແມ່ນກູຊິໃຫ້ຫຼືບໍ່ໃຫ້ກໍໄດ້. ສູລະໄດ້ຍັງຄ່າດອງ ແມ່ນໃຫ້ຜົວສີ່ເລ່ນລ້າໆບໍ? ໄອ້ເພັດບໍ່ມີຄ່າດອງ ມຶງສີ່ລູກກູລ້າໆຕິ ມຶງສີ່ອີຟຣີ ແຕ່ອີຟຣີອີໝາ ລະດ່າຂ້ອຍ ໂທມາ. ສະໄໝຍັງບໍ່ໄດ້ເຮັດຢູທູບ ອີໝາ ອີຟຣີ. ສີ່ກໍໃຫ້ມັນໄດ້ເງິນໄດ້ຄຳແດ່ປຽງ ສຳມາໄດ້ໃຈເຂົາຄັກແທ້ ຄືບໍ່ໄດ້ໃຈກູແດ່. ລາວຢາກໃຫ້ຂ້ອຍນີ້ໄດ້ໃຈລາວ ລາວວ່າໄອ້ເພັດນະສີ່ຂ້ອຍຟຣີ ຮີຟຣີ ພີ່ນ້ອງ. ເວົ້າຄວາມຈິງທັງນັ້ນ ຂ້ອຍນະບໍ່ເຄີຍໂກຫົກ ບໍ່ເຄີຍຕໍແຫຼ. ສິ່ງທີ່ລາວຕ້ອງການ ປາບັກເພັດນະໄປຫາເງິນແຕ່ງໂຕງາມໆ ໄປຫາເງິນຫາຄຳ ຄືໄປຂາຍຮີນັ້ນພີ່ນ້ອງ. ນີ້ລະຄືຄວາມຈິງ ຄອບຄົວຂອງຂ້ອຍມັນທຸເລດ ມັນອຸບາດສ່ຳໃດພີ່ນ້ອງ. ນີ້ລະຄືຄອບຄົວ ມັນເປັນເພາະໃຜ? ນີ້ແຫຼະ ລາວວ່າໄອ້ເພັດນະສີ່ຂ້ອຍຟຣີ ຮີຟຣີ ພີ່ນ້ອງ. ເວົ້າຄວາມຈິງທັງນັ້ນ ຂ້ອຍນະບໍ່ເຄີຍໂກຫົກ ບໍ່ເຄີຍຕໍແຫຼ. ນີ້ລະຄືຄວາມຈິງ ຄອບຄົວຂອງຂ້ອຍມັນທຸເລດ ມັນອຸບາດ. ສູລະໄດ້ຍັງຄ່າດອງ ໃຫ້ຜົວສີ່ເລ່ນລ້າໆ. ນີ້ແຫຼະ. ເອີ.